ሄኖክ። አቤት የኔታ። ተነስ። አሁን ቁጥሮችን ከ1 እስከ 100 ድረስ አንተ በአማርኛ ትናገራለህ። እኔ ደግሞ አንተን በመከተል በግዕዝ እናገራለሁ። እሺ? እሺ። ልጆች እናንተ ደግሞ ጸጥ ብላችሁ አዳምጡ። ጀምር። 1። አሐዱ። 2። ክልኤቱ። 3። ሠለስቱ። 4። አርባዕቱ። 5። አምስቱ። 6። ስድስቱ። 7። ሰብዓቱ። 8። ስምንቱ። 9። ተስዓቱ። 10። ዐሠርቱ። 11። 11። 12። 12። 13። 13። 14። 14። 15። 15። 16። 16። 17። 17። 18። 18። 19። 19። 20። 20። 21። 21። 22። 22። 23። 23። 24። 24። 25። 25። 26። 26። 27። 27። 28። 28። 29። 29። 30። 30። 31። 31። 32። 32። 33። 33። 34። 34። 35። 35። 36። 36። 37። 37። 38። 38። 39። 39። 40። 40። 41። 41። 42። 42። 43። 43። 44። 44። 45። 45። 46። 46። 47። 47። 48። 48። 49። 49። 50። 50። 51። 51። 52። 52። 53። 53። 54። 54። 55። 55። 56። 56። 57። 57። 58። 58። 59። 59። 60። 60። 61። 61። 62። 62። 63። 63። 64። 64። 65። 65። 66። 66። 67። 67። 68። 68። 69። 69። 70። 70። 71። 71። 72። 72። 73። 73። 74። 74። 75። 75። 76። 76። 77። 77። 78። 78። 79። 79። 80። 80። 81። 81። 82። 82። 83። 83። 84። 84። 85። 85። 86። 86። 87። 87። 88። 88። 89። 89። 90። 90። 91። 91። 92። 92። 93። 93። 94። 94። 95። 95። 96። 96። 97። 97። 98። 98። 99። 99። 100። 100።